ܦܪܟܣܝܣ ܕܫܠܝܚ̈ܐ ܩܦܠܐܘܢ ܕ27. ܟܕ ܦܝܫܠܗ ܩܛܝܬܐ ܕܛܪܚ ܗܘܐ ܒܝܡܐ ܠܐܝܛܠܝܐ، ܣܘܦܐ ܠܗܘܢ ܠܦܘܠܘܣ ܘܠܐܣܝܪ̈ܐ ܐܚܪ̈ܢܐ ܕܥܡܗ ܠܚܕ ܪܒ ܐܡܐ ܫܡܗ ܝܘܠܝܘܣ ܡܢ ܣܝܥܬܐ ܕܩܝܣܪ. ܘܣܝܩ ܠܢ ܓܘ ܓܡܝ ܕܝܗܘܐ ܡܢ ܐܕܪܡܢܛܘܣ ܡܕܝܢܬܐ، ܕܒܥܒܪܐ ܝܗܘܐ ܡܢ ܬܚܘܡܐ ܕܐܣܝܐ، ܘܛܪܐ ܠܢ. ܐܝܬ ܗܘܐ ܥܡܢ ܓܘ ܓܡܝ ܐܪܝܣܛܪܟܘܣ ܡܩܕܘܢܝܐ ܡܢ ܬܣܠܘܢܝܩܐ. ܒܝܘܡܐ ܐܚܪܢܐ ܡܛܐ ܠܢ ܠܨܝܕܘܢ، ܘܝܘܠܝܘܣ ܥܒܕ ܠܗ ܛܒܬܐ ܥܡ ܦܘܠܘܣ. ܫܒܝܩ ܠܗ ܕܐܙܠ ܟܣ ܚܒܪ̈ܘܬܗ ܠܡܢܝܘܚܐ. ܛܪܐ ܠܢ ܡܢ ܬܡܐ، ܘܣܒܒ ܕܦܘܚܐ ܕܪܩܘܒܠܢ ܝܗܘܐ، ܛܪܐ ܠܢ ܩܘܪܒܐ ܕܩܦܪܘܣ. ܡܢ ܒܬܪ ܕܛܪܐ ܠܢ ܒܝܡܐ ܠܒܪܩܘܒܠ ܕܩܝܠܝܩܝܐ ܘܦܡܦܘܠܝܐ، ܡܛܐ ܠܢ ܠܡܥܒܪܐ ܡܕܝܢܬܐ ܓܘ ܠܘܩܝܐ. ܬܡܐ ܡܘܫܟܚ ܠܗ ܪܒ ܐܡܐ ܚܕܐ ܓܡܝ ܡܢ ܐܠܟܣܢܕܪܝܐ ܒܛܪܝܐ ܠܐܝܛܠܝܐ، ܘܡܘܬܒ ܠܗ ܐܠܢ ܓܘܗ. ܒܛܪܝܐ ܝܗܘܐ ܢܝܚܐ ܩܐ ܪܒܐ ܝܘܡܢ̈ܐ، ܘܒܥܣܩܘܬܐ ܡܛܐ ܠܢ ܩܘܪܒܐ ܕܩܢܝܕܘܣ. ܘܣܒܒ ܕܦܘܚܐ ܕܪܩܘܒܠܢ ܝܗܘܐ، ܛܪܐ ܠܢ ܒܕܦܢܐ ܕܩܪܝܛܐ ܒܪܩܘܒܠ ܕܣܠܡܘܢܐ. ܟܕ ܒܥܣܩܘܬܐ ܒܛܪܝܐ ܝܘܚ ܗܘܐ ܡܢ ܬܡܐ، ܡܛܐ ܠܢ ܠܕܘܟܐ ܕܟܐ ܦܝܫܐ ܩܪܝܬܐ ܠܡܐܢ̈ܐ ܫܦܝܪ̈ܐ، ܩܘܪܒܐ ܕܠܣܝܐ ܡܕܝܢܬܐ. ܦܝܫ ܠܢ ܬܡܐ ܪܒܐ ܥܕܢܐ، ܗܠ ܕܥܒܝܪܗ ܐܘܦ ܨܘܡܐ ܕܝܗܘܕܝ̈ܐ، ܘܣܦܪ ܒܐܘܪܚܐ ܕܝܡܐ ܗܘܐ ܠܗ ܥܣܩܐ. ܗܝܓܗ ܡܘܚܫܚ ܠܗ ܦܘܠܘܣ ܘܐܡܝܪܗ: ܐܢܫ̈ܐ، ܒܚܙܝܐ ܝܘܢ ܕܣܦܪܢ ܒܬ ܗܘܝܐ ܒܐܘܠܨܢܐ ܘܚܘܣܪܢܐ ܪܒܐ ܥܠ ܛܥܢܐ ܘܠܓܡܝ، ܘܐܘܦ ܠܓܢܬܢ. ܐܝܢܐ ܪܒ ܐܡܐ ܫܡܥ ܠܗ ܠܣܦܢܐ ܘܠܡܪܐ ܕܓܡܝ ܒܘܫ ܙܘܕܐ ܡܢ ܕܠܦܘܠܘܣ. ܘܣܒܒ ܗܘ ܡܐܢܐ ܠܐ ܚܫܚ ܗܘܐ ܠܦܝܫܐ ܓܘܗ ܒܣܬܘܐ، ܪܒܐ ܡܢܢ ܡܘܚܫܚ ܠܗܘܢ ܕܦܠܛܚ ܗܘܐ ܡܢ ܬܡܐ، ܒܗܝܒܝ ܕܡܛܚ ܗܘܐ ܠܦܘܢܝܟܣ ܘܦܝܫܚ ܗܘܐ ܒܣܬܘܐ ܬܡܐ. ܐܗܐ ܚܕ ܡܐܢܐ ܝܗܘܐ ܓܘ ܩܪܝܛܐ ܓܫܘܩܐ ܠܬܝܡܢ ܡܥܪܒܐ ܘܠܓܪܒܝ ܡܥܪܒܐ. ܟܕ ܡܚܐ ܠܗ ܦܘܚܐ ܡܟܝܟܐ ܕܬܝܡܢܐ، ܚܫܒ ܠܗܘܢ ܐܗܐ ܝܗܘܐ ܗܘ ܡܢܕܝ ܕܒܥܝܐ ܗܘܐ. ܗܝܓܗ ܓܪܝܫ ܠܗܘܢ ܠܠܢܓܪ ܘܛܪܐ ܠܗܘܢ ܒܕܦܢܐ ܕܩܪܝܛܐ. ܡܢ ܒܬܪ ܚܕ ܡܬܚܐ ܟܪܝܐ، ܚܕܐ ܒܘܪܢ ܚܝܠܢܬܐ ܡܚܐ ܠܗ ܕܟܐ ܦܝܫܐ ܗܘܐ ܩܪܝܬܐ ܐܘܪܩܠܝܕܘܢ. ܦܝܫܠܗ ܓܢܝܒܬܐ ܓܡܝ ܒܝܕ ܒܘܪܢ ܘܠܐ ܡܨܐ ܠܗ ܕܟܠܝܐ ܗܘܐ ܩܡܗ. ܪܘܦܐ ܠܢ ܐܝܕܐ ܘܦܝܫ ܠܢ ܠܘܒܠܐ ܒܝܕ ܒܘܪܢ. ܟܕ ܛܪܐ ܠܢ ܬܚܘܬ ܚܕܐ ܓܙܪܬܐ ܕܦܝܫܐ ܗܘܐ ܩܪܝܬܐ ܩܘܕܐ، ܒܚܝܠܐ ܡܨܐ ܠܢ ܕܒܩܚ ܠܗ ܠܘܬܟܐ. ܐܝܡܢ ܕܡܘܨܠܐ ܠܗܘܢ ܠܩܘܡܒܐ، ܕܪܐ ܠܗܘܢ ܚܒܠܐ ܬܚܘܬ ܓܡܝ ܘܚܠܝܨܐ ܠܗܘܢ. ܘܣܒܒ ܒܙܕܥܐ ܝܗܘܐ ܕܠܐ ܢܦܠܐ ܗܘܐ ܥܠ ܕܘܟܐ ܕܣܐܠܐ ܕܣܘܪܬܝܣ، ܕܪܐ ܠܗܘܢ ܠܢܓܪ ܘܦܝܫܠܗ ܛܪܝܬܐ ܓܡܝ. ܒܝܘܡܐ ܐܚܪܢܐ ܗܕܟܐ ܦܝܫ ܠܢ ܡܚܝܐ ܒܒܘܪܢ ܚܝܠܢܬܐ ܕܪܘܦܐ ܠܢ ܛܥܢܐ ܓܘ ܝܡܐ. ܘܒܝܘܡܐ ܕܬܠܬܐ ܒܐܝܕܬܝܗܝ ܪܘܦܐ ܠܗܘܢ ܠܡܢܕܝܢ̈ܐ ܕܓܡܝ ܓܘ ܝܡܐ. ܟܕ ܫܡܫܐ ܘܟܘܟܒ̈ܐ ܠܐ ܡܘܒܝܢ ܠܗܘܢ ܩܐ ܪܒܐ ܝܘܡܢ̈ܐ، ܘܒܘܪܢ ܚܠܘܢܐ ܝܗܘܐ، ܦܝܫܠܗ ܩܛܝܥܬܐ ܐܠܢ ܟܠܗ ܗܝܒܝ ܕܦܘܪܩܢܐ. ܩܐ ܪܒܐ ܥܕܢܐ ܐܢܫ̈ܐ ܠܐ ܝܗܘܘ ܐܟܝܠܐ ܡܢܕܝ. ܗܝܓܗ ܟܠܐ ܠܗ ܦܘܠܘܣ ܒܝܬ ܦܠܓܐ ܘܐܡܝܪܗ: ܝܐ ܐܢܫ̈ܐ، ܘܠܐ ܝܗܘܐ ܕܡܨܝܬܝܬܘܢ ܗܘܐ ܐܠܝ، ܘܠܐ ܛܪܚ ܗܘܐ ܡܢ ܩܪܝܛܐ ܕܠܐ ܩܒܠܚ ܗܘܐ ܐܗܐ ܐܘܠܨܢܐ ܘܚܘܣܪܢܐ. ܐܕܝܐ ܒܛܠܒܐ ܝܘܢ ܡܢܘܟܘܢ ܕܗܘܝܬܘܢ ܠܒܢ̈ܐ، ܣܒܒ ܠܐ ܬܠܩܚ ܐܘܦ ܚܕܐ ܓܢܐ ܡܢܘܟܘܢ، ܐܝܢܐ ܐܚܟܝ ܓܡܝ ܒܬ ܦܝܫܐ ܡܘܚܪܒܬܐ. ܣܒܒ ܟܠܐ ܠܗ ܒܕܦܢܝ ܒܐܗܐ ܠܝܠܐ ܡܠܐܟܐ ܕܐܠܗܐ، ܗܘ ܕܐܢܐ ܕܝܗ ܝܘܢ ܘܐܠܗ ܒܣܓܕܐ ܝܘܢ، ܘܐܡܝܪܗ: ܠܐ ܙܕܥܬ ܦܘܠܘܣ، ܘܠܐ ܝܠܗ ܕܟܠܬ ܩܡ ܩܝܣܪ. ܘܗܐ ܐܠܗܐ ܝܗܒܠ ܠܗ ܐܠܘܟ ܟܠܝܗܝ ܐܢܝ ܕܒܥܒܕܐ ܝܢܐ ܣܦܪ ܥܡܘܟ. ܗܕܟܐ ܗܘܝܡܘܢ ܠܒܢ̈ܐ ܝܐ ܓܒܪ̈ܐ، ܣܒܒ ܗܡܘܢܐ ܝܘܢ ܒܐܠܗܐ ܕܗܕܟܐ ܒܬ ܗܘܐ ܐܝܟ ܕܗܘܡܙܡ ܠܗ ܥܡܝ. ܐܝܢܐ ܒܬ ܦܝܫܚ ܪܘܦܝܐ ܥܠ ܚܕܐ ܓܙܪܬܐ. ܘܐܝܡܢ ܕܗܘܐ ܠܗ ܠܝܠܐ ܕ14، ܟܕ ܗܫ ܦܝܫܚ ܗܘܐ ܛܪܝܐ ܠܐܗܐ ܓܒܐ ܘܠܗܘ ܓܒܐ ܕܐܕܪܝܬܝܩ، ܝܡܐ. ܒܦܠܓܐ ܕܠܝܠܐ ܚܫܒ ܠܗܘܢ ܛܪ̈ܝܢܐ ܕܩܪܒܘܢܐ ܝܘܚ ܗܘܐ ܠܒܪܙܐ. ܟܠ ܠܗܘܢ ܠܥܘܡܩܐ ܘܚܙܐ ܠܗܘܢ ܕܝܗܘܐ ܡܐܟ 37 ܡܬܪ̈ܐ. ܡܢ ܒܬܪ ܕܛܪܐ ܠܢ ܚܕ ܡܬܚܐ، ܟܠ ܠܗܘܢ ܠܥܘܡܩܐ ܡܢܕܪܫ ܘܚܙܐ ܠܗܘܢ ܕܝܗܘܐ ܡܐܟ 27 ܡܬܪ̈ܐ. ܟܕ ܒܙܕܥܝܐ ܕܠܐ ܡܚܚ ܗܘܐ ܠܩܝܐ، ܕܪܐ ܠܗܘܢ ܐܪܒܥܐ ܠܢܓܪ̈ܐ ܒܚܪܬܐ ܕܓܡܝ، ܨܠܘܝܐ ܕܙܪܩ ܗܘܐ ܝܘܡܐ. ܐܝܢܐ ܛܪ̈ܝܢܐ ܕܓܡܝ ܒܥܐ ܠܗܘܢ ܠܥܪܩܐ ܡܢ ܓܡܝ، ܡܘܨܠܐ ܠܗܘܢ ܠܠܘܬܟܐ ܥܠ ܝܡܐ، ܒܡܗܢܐ ܕܒܥܝ ܗܘܘ ܕܪܝ ܗܘܘ ܠܢܓܪ̈ܐ ܡܢ ܩܕܡ ܓܡܝ. ܗܝܓܗ ܦܘܠܘܣ ܐܡܝܪܗ ܠܪܒ 100 ܘܠܕܚܫ̈ܐ: ܐܢ ܐܢܐ ܐܢܫ̈ܐ ܠܐ ܟܠܝ ܥܡܢ ܓܘ ܓܡܝ، ܐܚܬܘܢ ܠܐ ܦܪܩܝܬܘܢ. ܗܝܓܗ ܕܚܫ̈ܐ ܩܛܥ ܠܗܘܢ ܠܚܒܠܐ ܕܠܘܬܟܐ ܘܫܒܝܩ ܠܗܘܢ ܢܦܠܐ ܗܘܐ. ܡܢ ܩܕܡ ܣܦܪܐ ܦܘܪܦܠ ܠܗ ܦܘܠܘܣ ܒܟܠܝܗܝ ܕܐܟܠܝ ܗܘܘ ܡܐܟܘܠܬܐ، ܐܡܝܪܗ ܐܠܝܗܝ: ܐܢܐ 14 ܝܘܡܢ̈ܐ ܣܦܝܪܐ ܝܘܟܘܢ ܘܡܢܕܝ ܠܐ ܝܬܘܢ ܛܝܡܐ. ܐܕܝܐ ܦܪܦܘܠܐ ܝܘܢ ܒܝܘܟܘܢ ܕܐܟܠܝܬܘܢ ܡܐܟܘܠܬܐ ܕܚܝܝܬܘܢ. ܡܣܬܡܪܫ ܕܚܕ ܡܢܘܟܘܢ ܠܐ ܢܦܠܐ. ܡܢ ܒܬܪ ܕܐܡܝܪܗ ܗܕܟܐ، ܫܩܠ ܠܗ ܠܚܡܐ ܘܫܘܒܚ ܠܗ ܠܐܠܗܐ ܩܡ ܟܠܝܗܝ، ܩܨܐ ܠܗ ܘܫܘܪܐ ܠܗ ܠܐܝܟܠܐ. ܦܝܫ ܠܗܘܢ ܝܗܒܐ ܠܒܐ ܟܠܝܗܝ، ܫܩܠ ܠܗܘܢ ܐܘܦ ܐܢܝ ܘܐܟܠ ܠܗܘܢ. ܐܝܬ ܗܘܐ ܓܘ ܓܡܝ 276 ܓܢܬ̈ܐ. ܡܢ ܒܬܪ ܕܐܟܠ ܠܗܘܢ ܘܣܒܥ ܠܗܘܢ، ܩܘܠܩܠ ܠܗܘܢ ܠܓܡܝ ܒܪܦܝܬܐ ܕܚܛܐ ܓܘ ܝܡܐ. ܟܕ ܗܘܐ ܠܗ ܝܘܡܐ، ܠܐ ܝܕܥ ܠܗܘܢ ܠܗܝ ܐܪܥܐ، ܐܝܢܐ ܚܙܐ ܠܗܘܢ ܚܕܪܢܐ ܕܝܡܐ ܕܐܝܬ ܗܘܐ ܠܗ ܣܝܦܐ، ܚܫܒ ܠܗܘܢ ܐܢ ܡܨܝܐ ܒܬ ܡܟܠܝ ܠܗ ܓܡܝ ܬܡܐ. ܩܛܥ ܠܗܘܢ ܠܠܢܓܪ̈ܐ ܘܫܒܝܩܝ ܠܗܘܢ ܓܘ ܝܡܐ، ܘܫܪܐ ܠܗܘܢ ܚܒܠܐ ܕܣܘܟܢ̈ܐ. ܡܘܪܡ ܠܗܘܢ ܩܘܡܒܐ ܠܦܘܚܐ ܘܛܪܐ ܠܗܘܢ ܠܒܪܙܐ. ܐܝܢܐ ܡܚܐ ܠܗ ܓܡܝ ܠܣܝܠܐ ܕܝܡܐ ܘܩܘܪܨ ܠܗ ܓܒܗ ܩܕܡܝܐ ܘܠܐ ܓܘܓ ܠܗ. ܘܓܒܗ ܐܚܪܝܐ ܦܝܫ ܠܗ ܩܘܛܩܛܐ ܒܝܕ ܠܦ̈ܐ. ܕܚܫ̈ܐ ܒܥܐ ܠܗܘܢ ܕܩܛܠܝ ܗܘܘ ܠܐܣܝܪ̈ܐ ܕܠܐ ܥܪܩܝ ܗܘܘ ܒܐܘܪܚܐ ܕܣܚܝܬܐ. ܐܝܢܐ ܪܒ 100 ܡܘܟܠܝܐ ܠܗ ܡܢ ܠܥܒܕܐ ܐܗܐ ܫܘܠܐ، ܣܒܒ ܕܒܥܐ ܗܘܐ ܕܦܪܩ ܗܘܐ ܠܦܘܠܘܣ. ܦܩܝܕ ܠܗ ܠܐܢܝ ܕܟܐ ܝܕܥܝ ܗܘܘ ܣܚܝܐ ܕܪܦܝ ܗܘܘ ܠܗ ܓܢܝܗܝ ܩܕܡܝܬܐ ܓܘ ܝܡܐ ܘܡܛܝ ܗܘܘ ܠܒܪܙܐ. ܘܐܢܝ ܐܚܪ̈ܢܐ ܬܝܒ ܠܗܘܢ ܥܠ ܕܦ̈ܐ ܘܥܠ ܩܛܥ̈ܬܐ ܕܓܡܝ. ܗܕܟܐ ܟܠܝܗܝ ܡܛܐ ܠܗܘܢ ܠܒܪܙܐ ܚܝ̈ܐ.